ସୁବ୍ରତ ସିନା ଆଉ ମୋ ନାମ ହେଉଛି କଣ ମୋ ନାମ ହେଉଛି ହଁ ଚାନ୍ଦିନୀ। କଣ କହିଲ ଚାନ୍ଦିନୀ ହଁ ସତରେ ତମ ନାମ ଚାନ୍ଦିନୀ ହଁ ସତରେ ମୋ ଚାନ୍ଦିନୀ ତମ ନାମ ଯେମିତି ତୁମେ ଦେଖିବାକୁ ଭାରି ସୁନ୍ଦର ଦେଖାଯାଉଛ ସତ କହୁଛ। ସତ କହୁଛି ମ ଠିକ ଅଛି ତମ ପରିଚୟ ତ ମତେ ଦେଇଦେଲ ଏଥର ମୋ ପରିଚୟ ତୁମକୁ ଦଉଛି କିନ୍ତୁ ମନ ଦେଇ ଶୁଣିବ ଠିକ ଅଛି ଏପଟେ ସେପଟେ ଜମାରୁ ବି ହେବନି ଜମାରୁ କହିବି ତାହେଲେ କହୁଛି ମଧୁମିତା ନବନିତା ସୁମନା ଚାରୁ ହସି ମୃଦୁ ଭାଷୀ ନବୀନା ଶ୍ରବଣ ଶ୍ରବଣ ମୋର ଠିକଣା ମନରୁ ତୁମର ଭୁଲି ଯାଅ ନା মধুমিতা নবনিতা সুমনা চারু হাসি মৃদু ভাষী নবীনা মধুমিতা নবনিতা সুমনা চারু হাসি মৃদু ভাষী নবীনা শ্রবণ শ্রবণ যাও না कौन देखुच मु जुआड़े जाऊँ तुम सियाड़े अने बसुच ନା ତ हाँ जुआड़े जाऊँ तुम मो सहित धक्का दौच ନା ତ सतर दौन ନା ए मो सहित धक्का कर ନା परिचय शुणुच आ कहबी मन दे शुणवा धरणी रे देव कर नगरा नगर विक्रमरा जयचारा सती सती प्रतिव्रता वैशाली राजरानी जन्मदाती मोहरे धरणी रे देव कर नगरा नगर विक्रमरा जयचारा सती सती प्रतिव्रता वैशाली राजरानी जन्मदाती मोहरी नंदन नम मो चंदन कनक जननी हृदय स्पंदना जमर भी सुनो ଶୁଣୁଛି सतर शुणुच राजकुल नीलकंठ चंद्रमा गया घर बिहारी रचना राजकुल नीलकंठ चंद्रमा गया घर बिहारी रचना श्रवण श्रवण मनर तुम्हारा भूल जाओ ना
ମୋ ପରିଚୟ ଶୁଣିଲା ସତରେ ଶୁଣିଲା ଜାଣିଛ ଆମ ରାଜ୍ୟ ଅଛି ଦେବଗଡ଼ ରାଜ୍ୟ ରାଜା ବିକ୍ରମେଶ୍ୱରଙ୍କର ଜ୍ୟେଷ୍ଠ ପୁତ୍ର ନାମ ହେଉଛି ଚନ୍ଦନ। ସତରେ ବୀରା ତୁମ ରୂପଗୁଣ ଦେଖିବାକୁ ଯେମିତି ସୁନ୍ଦର ଆଚ୍ଛା ତୁମ ନାଟ ମଧ୍ୟ ଶୁଣିବାକୁ ଠିକ୍ ସେମିତି ସୁନ୍ଦର ହେଇଛି। ସତ କହୁଛ ହେଲେ ଚାନ୍ଦିନୀ ମୁଁ ତମ ପରିଚୟ ଦେଇସାରିଛି ତମେ ମଧ୍ୟ ତମ ପରିଚୟ ଦେଇଛ ମୋତେ ସମୟ ହେଲାଣି